ମାନେ ଦେଖବାର୍ ଲାଗି ଯେତେ ସୁନ୍ଦର ଲାଗୁଛେ, ପିନ୍ଧଲେ ଆଉ ବି ବହୁତ ସୁନ୍ଦର ଲାଗବା। ଷ୍ଟାର ରେ ଆସବା, ସିଙ୍ଗଲ ଷ୍ଟାର। ଷ୍ଟାଣ୍ଡାର୍ଡ ବର୍ଡର ରେ ଟେରାକୋଟା ଡିଜାଇନ ରେ ସାବିତ୍ରୀ ବ୍ରତ ଲାଗି ବଛା ବଛା କେତେଟା କଲେକ୍ସନ। ଏଥି ବ୍ଲାଉଜ ପିସ୍ ୱାର୍କ ରେ ଆସବା। ସେ ପାଟ ଭଳିଆ ସାଇନ୍ ଅଛି। ସାଇନ୍ ଅଛି। ତାର ଆଞ୍ଚଲ ବି ହେଇ ଡିଜାଇନ ରେ ଦେଇଛି। କମ ପ୍ରାଇସ ରେ ରହୁଛେ ଶାଢ଼ୀ ମାନେ। ଉପରେ ବି ସବୁ ଲେଟେଷ୍ଟ ପ୍ୟାଟର୍ନ ଆସି ଯାଇଛି। Wholesale price. Unique design ର କଲେକ୍ସନ। ପ୍ଲେନ ବର୍ଡର ହେଲେ ବି ସବଟା ଡିଜାଇନ ଆସି ସବଟା ଡିଜାଇନ ଆସି। ଲୋ ରେଞ୍ଜ ରେ ବି ପୁରା ନୂଆ ନୂଆ ଡିଜାଇନ ର ଶାଢ଼ୀ ଆସି ଯାଇଛି। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ସମ୍ବଲପୁର ଶ୍ରୀ ଗଣେଶ ହ୍ୟାଣ୍ଡଲୁମ୍ କେ। ଜୁହାର, ଜୟ ମା ସମଲେଇ। ଆମର ଆଡ୍ରେସ ଟା ହଉଛେ ସମ୍ବଲପୁର ବଡ ବଜାର, କୁଷ୍ଟାପଡା। ସମସ୍ତେ ଆଡ୍ରେସ କେ ପଚରଉଛନ୍ କେନ ଅଛେ ବୋଲିକରି, ହେଇଟା ଆମର ଆଡ୍ରେସ ଏ। ଆର୍ ଯେ ବି ନିକେ ଆସଲେ, ସମଲେଶ୍ୱରୀ ମନ୍ଦିର ଆସଲେ ଆମକେ କଲ୍ କରଲେ ଆମେ ରିସିଭ କର୍ମା। ଆଉ ଆଜି ଆମେ କେତେରୁ ଷ୍ଟାର୍ଟ କରିଦେମା? ଆଜି ଆମେ ଦେଖ, ଆମର ପାଖେ ତ 500, 700 ସବୁ ଭେରାଇଟି ରହୁଛେ। ଆଜି ଖାସ୍ ସାବିତ୍ରୀ ବ୍ରତ ଲାଗି ଆମେ 1300 ନୁ ଷ୍ଟାର୍ଟ କର୍ମା। 1300 ରୁ ଷ୍ଟାର୍ଟ କରିଦେମା। ଦେଖୁନ୍, 1300 ଟଙ୍କାରୁ ଯେନ୍ଟା କି ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ଆସବା ଏଥିରେ। ଏମ୍ବ୍ରଏଡରୀ ୱାର୍କ ରହିସି। ଆଞ୍ଚଲ, ଏଟା ତାର ଆଞ୍ଚଲ ଆସବା। ଏଥିରେ ବ୍ଲାଉଜ ପିସ୍ ଆସବା। ଆଉ ତାର ପ୍ରାଇସ୍ ଟା ହଉଛେ 1300। 1300 ରେ ଆସବା। ଏଥିରେ କଲର ଅପସନ ମିଳିଯିବା? କଲର ଅପସନ ମାନେ ମିଳିଯିବା ଏଟା। ଦେଖୁନ୍, ଏଟାର କଲର ଅପସନ ଟିକେ ଦେଖିଦେମା। ଏଟା ହଉଛେ ମଠା କଲର ରେ ଆସବା। ସେମ୍ ପ୍ରାଇସ୍ ରହୁଛେ ନା? Same price. Coffee colour ରେ ଆସବା ଏଟା। ଯେନ୍ଟା ନେଲେ 1300 ଟଙ୍କାରେ। 1300 ରେ ଆସବା। ଏଟା ଗୋଟେ ବି ଦେଖୁନ୍, ସେମ୍ 1300। ତାର ବାଦ ଏଟା ଗୋଟେ ଆସିଲା କଫି କଲର, ଏଟା ମଠା କଲର ରେ। ମଠା କଲର ରେ ପ୍ଲେନ ବର୍ଡର ଆସବା ଏଟା। ଥାନ ଶାଢ଼ୀ। ଆଉ ଏଟା ତାର ଆଞ୍ଚଲ ଆସବା। ଏଟା ହଉଛେ ଆଞ୍ଚଲ, ଫୁଲ ବଡିଟା ଦେଖୁନ୍। ତାର ଫୁଲ ବଡି। ଆଉ ତାର ପ୍ରାଇସ୍ ଟା? ଏଟା 2200 ରେ ଆସବା। 2200 ଟଙ୍କାରେ। ତାର କଲର ଅପସନ ମାନେ ଆସିଯିବା। ଏଟା 2200 ଟଙ୍କାରେ କଲର ଅପସନ ରେ ଆସି ଯାଉଛେ। ଏଟା ଗୋଟେ ବି ଦେଖୁନ୍, ସେମ୍ 2200 ଟଙ୍କାରେ। 2200 ରେ ଆସବା। ଏଟା ଗୋଟେ ବି ଏଟା ରେଡ୍ ବ୍ଲାକ୍ ରେ ଆସବା। ଦେଖୁନ୍, ଇତାର ବି କଲର ଅପସନ ଡିଜାଇନ ସବୁ ଥର ଚେଞ୍ଜ ହେସି। କଲର ମାନେ ଚେଞ୍ଜ ହେସି। ଆଉ ଯେନ୍ଟା ଦରକାର, ରିସେଣ୍ଟ ଭିଡିଓ ଆପଣ ମାନେ ଦେଖୁନ୍। ସାତ ଆଠଟା କଲର ଆସି ଯାଏସି ଏ ଡିଜାଇନ। ସ୍କ୍ରିନଶଟ ନେଇକରି ଫୁଲ ଫଟୋ ମାଙ୍ଗଲେ ଫୁଲ ଫଟୋ ବି ମିଳିବା, ଟିକେ ଜଲଦି ବୁକିଂ କରବେ। ଏଟା ବିହାଘରିଆ ଦିଆ ଥୁଆ ଲାଗି ବଢିଆ ରହେବା। ଏଟା ଯେନ୍ଟା ନେଲେ ତାର ପ୍ରାଇସ୍ ଟା? ଏଟା 2200। 2200 ଟଙ୍କା। ଏଟା ବର୍ଡର ବାଲା ଆସବା। ବର୍ଡର ବାଲା ସିଙ୍ଗଲ ପ୍ରିଣ୍ଟ ରେ। ହଁ। ଆଉ ଏଟା ହଉଛେ ଆଞ୍ଚଲ ଆସବା। ଏଇଟା ହଉଛେ ଫୁଲ ବଡିଟା। ଏଟା ପ୍ରାଇସ୍ ଟା କାଣା ରହୁଛେ? ଏଟା ବି 2200 ରେ ଆସବା। ସେମ୍ 2200 ଟଙ୍କାରେ ଏଇଟା ଆସି ଯାଉଛେ। ତାର ବି କଲର ଅପସନ ମାନେ ଆସବା। ଏ କଲର ଅପସନ ରେ ଆସି ଯାଉଛେ, ଦେଖୁନ୍। ଏଟା 2200 ରେ। ଏଟା ଯେନ୍ଟା ନେଲେ ଆପଣ ମାନେ 2200 ଟଙ୍କାରେ ପାଇପାରବେ। ସପ୍ଟା ଡିଜାଇନ ଅଛେ, ଏଇଟା ଆସିଗଲା ଦେଖୁନ୍, ବ୍ଲୁ କଲର ରେ ହ୍ୱାଇଟ କମ୍ବିନେସନ। ବ୍ଲୁ ଆଉ ହ୍ୱାଇଟ ରେ। 2200 ଟଙ୍କା। ହଁ। ଏଟା ଗ୍ରୀନ ଆଉ ବ୍ଲାକ ରେ ଆସବା। ଏଟା ବି ସେମ୍ 2200। ନେକ୍ସଟ କଲେକ୍ସନ ଦେଖୁନ୍। ଏଟା ଆସବା ମଠା କଲର ବ୍ଲାକ ରେ। 2200 ଟଙ୍କାରେ ଏଇଟା ମାନେ ଆପଣ ମାନେ ପାଇପାରବେ। ବହୁତ ବଢିଆ ରହେବା। ଗୋଟେ କଲର ଆସବା। ୟେଲୋ ରେଡ୍ ର କମ୍ବିନେସନ ରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଗ୍ରେ ରେଡ୍ ର କମ୍ବିନେସନ, ଏଇଟା ବି 2200। 2200 ରେ ଆସବା। ତାର ବାଦ ଦେଖିଦେମା, ଏଇଟା ଧଡ଼ି ସପ୍ଟା। ସପ୍ଟାରେ ଆସବା। ଧଡ଼ି ସପ୍ଟାରେ। ଏଟା କୋଣାର୍କ ଆଞ୍ଚଲରେ ଆସବା। ଆଞ୍ଚଲଟା କୋଣାର୍କ। ଏଇଟା ହଉଛେ ଫୁଲ ବଡି। ଆଉ ତାର ପ୍ରାଇସ୍ ଟା? ଏଟା 2000 ରେ ଆସବା। 2000 ଟଙ୍କାରେ ଏଇଟା ଆସି ଯାଉଛେ। ତାର ବି କଲର ଅପସନ ମାନେ ଆସବା। ଏଇଟା କଲର ଅପସନ ରେ ଆସି ଯାଉଛେ। ସେମ୍ 2000 ଟଙ୍କା ନା? 2000 ରେ ଆସବା। ଏଟା ସିମେଣ୍ଟ କଲର ରେ ଆସବା। ଏଇଟା ସିମେଣ୍ଟ କଲର, ପିଙ୍କ କଲର। ଏଟା ମଠା ବ୍ଲାକ। ଏଟା ସେମ୍, ଏଟା 2000 ରେ। 2000 ଟଙ୍କାରେ ଆସିଯିବା। ତାର ବାଦ ଆମେ ଦେଖିଦେମା, ଦେଖୁନ୍। ଏଇଟା ଆସିଗଲା, ବର୍ଡର ବାଲା ଡିଜାଇନ ରେ ଆସବା। ଏଟା ତାର ଆଞ୍ଚଲ। ଆଞ୍ଚଲ ଆଉ ଫୁଲ ବଡି ଟିକେ ଦେଖୁନ୍। ତାର ଫୁଲ ବଡି। ଆଉ ତାର ପ୍ରାଇସ୍ ଟା? 3000 ଆସବା। 3000 ଟଙ୍କାରେ ଆସି ଯାଉଛେ। ଏଟା ଗୋଟେ ତାର ବାଦ ହାଫ ହାଫ ଡିଜାଇନ ରେ ଆସବା। ହାଫ ହାଫ, ଏଟା ବିନା ବ୍ଲାଉଜ ପିସ୍ ବାଲା ନା? ହଁ, ବ୍ଲାଉଜ ପିସ୍ ନାଇଁ ଆସେ ଏଥିରେ। ଆଉ ଯେ ଏକ୍ସଟ୍ରା ନେମି କହିଲେ ମିଳିଯିବା। ହଁ। ଏଇଟା ହଉଛି ଫୁଲ ବଡିଟା। ଏଟା ପ୍ରାଇସ୍ ଟା? 2900। 2900 ଟଙ୍କା। ନେକ୍ସଟ କଲେକ୍ସନ ଆମେ ଦେଖମା। ଦେଖୁନ୍, ଏଇଟା ଅଛି ରାନୀ ପିଙ୍କ ରେ ଗ୍ରୀନ କଲର ଆସବା। ଏଟା ତାର ଆଞ୍ଚଲ। ଏଇଟା ହଉଛି ଫୁଲ ବଡିଟା। ଏଟା ପ୍ରାଇସ୍ ଟା? ଏଟା 3000 ରେ ଆସବା। 3000 ଟଙ୍କାରେ। ନେକ୍ସଟ କଲେକ୍ସନ ଦେଖୁନ୍, ଏଇଟା ଆସିଗଲା ଲାଇଟ କଲର ରେ ରେଡ୍ ର କମ୍ବିନେସନ। ତାର ଆଞ୍ଚଲ ଆସବା। ଏଇଟା ହଉଛି ଫୁଲ ବଡି। ଏଟାର ପ୍ରାଇସ୍ ଟା? 3000 ଆସବା। 3000 ଟଙ୍କାରେ। ଏଇଟା ଗୋଟେ ଆସିଗଲା। ଏଟା ପିଙ୍କ ରେ ବ୍ଲୁ ଆସବା। ଛୋଟ ଛୋଟ ସପ୍ଟା ଲାଇନ ଅଛି। ହଁ। ଆଞ୍ଚଲ। ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଟା 3100 ରେ ଆସବା। 3100 ଟଙ୍କା। ନେକ୍ସଟ କଲେକ୍ସନ ଦେଖିଦେମା। ଏଟା ପ୍ୟାରଟ ଗ୍ରୀନ ରେ ବ୍ଲାକ କଲର ଆସବା ଦେଖ। ପ୍ୟାରଟ ଗ୍ରୀନ ରେ ବ୍ଲାକ ର କମ୍ବିନେସନ ଆଁଚଲଟା। ଏଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସଟା? 3100 ରେ ଆସବା। 3100 ଟଙ୍କାରେ। ଏଟା ଗୋଟେ ପିଙ୍କ କଲର ଯେନ୍ ଦେଖେଇଥିଲା, ତାର କଲର ଅପସନ ଆସବା। ଆଁଚଲ। ତାର ଆଁଚଲ। ଏଇଟା ହଉଛେ ଫୁଲ ବଡିଟା। 3100 ରେ ଆସବା। 3100 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ବ୍ଲୁ କଲର ଆଉ ଲାଇଟ କଲର କମ୍ବିନେସନ। ଏଟା ତାର ଆଁଚଲ। ଏଇଟା ହଉଛେ ଫୁଲ ବଡିଟା। ଏଟା ପ୍ରାଇସ୍ 3100 ରେ ଆସବା। ଏଟା ବି 3100 ଟଙ୍କାରେ ଆସି ଯାଉଛେ। ତାର ବାଦ ଏଟା ଦେଖୁନ୍, କଫି କଲର ଆଉ ଲାଇଟ କଲର କମ୍ବିନେସନ ରେ ଅଛେ। ଏଟା ତାର ଆଁଚଲ ଆସବା। ଏଇଟା ହଉଛେ ଫୁଲ ବଡିଟା। ଏଇଟା ପ୍ରାଇସ୍ 3200 ରେ ଆସବା। 3200। ଡିଜାଇନ ରେ ଅଛି। ଏଟା ଦେଖୁନ୍, ବଟରଫ୍ଲାଏ ଡିଜାଇନ ରେ ପିଙ୍କ ରେ ମେରୁନ ର କମ୍ବିନେସନ ଅଛି ନା? ଏଟା ତାର ଆଁଚଲ। ଏଟା ହଉଛେ ଫୁଲ ବଡିଟା। ଏଟା ପ୍ରାଇସ୍? ଏଟା 3100 ରେ ଆସବା। 3100 ଟଙ୍କାରେ। ତାର ବାଦ ଏଟା ଗୋଟେ ଦେଖୁନ୍, ଏଟା ଅଛି ପରଭା ଡିଜାଇନ ଉପରେ। ପରଭା ଡିଜାଇନ ରେ ଆସବା ଏଟା। ରାମା ଗ୍ରୀନ ରେ ବ୍ଲୁ ର କମ୍ବିନେସନ। ଆଁଚଲଟା। ଏଟା ତାର ଆଁଚଲ। ଏଟା ହଉଛେ ଫୁଲ ବଡି। ଏଟା ପ୍ରାଇସ୍ 3200 ରେ ଆସବା। 3200 ଟଙ୍କାରେ। ଦେଖୁନ୍, ପିଙ୍କ ରେ ଏଟା କଫି କଲର ର କଫି କଲର ଅଛି ପିଙ୍କ। ଏଟା ତାର ଆଁଚଲ ଆସବା। ଆଁଚଲ, ଆଉ ଏଟା ହଉଛେ ଫୁଲ ବଡିଟା। 3200 ରେ ଆସବା। 3200 ଟଙ୍କାରେ ଆସି ଯାଉଛେ। ତାର ବାଦ ରେଡ ରେ ଗ୍ରୀନ ର କମ୍ବିନେସନ ଆସିଗଲା ଦେଖୁନ୍। ଆଉ ଏଟା ଟେରାକୋଟା ଡିଜାଇନ ରେ ଅଛି ନା? ଏଟା ତାର ଆଁଚଲ। ଏଟା ହଉଛେ ଫୁଲ ବଡିଟା ଦେଖୁନ୍। ଆଉ ଏଟା ପ୍ରାଇସ୍? 3200 ଆସବା। 3200। ଲୋ ରେଞ୍ଜ ରେ ବି ପୁରା ନୂଆ ନୂଆ ଡିଜାଇନ ର ଶାଢ଼ୀ ଆସି ଯାଇଛେ। ଏଟା ତାର ଆଁଚଲ ଆସବା। ଏଟା ହଉଛେ ଫୁଲ ବଡିଟା। ଏଟା ପ୍ରାଇସ୍ ଟା? 3200 ଆସବା। 3200 ଟଙ୍କା। ତାର ବାଦ ଦେଖୁନ୍, red colour blue colour combination ରେ ଅଛେ। ଆଁଚଲଟା ଅଛେ ବ୍ଲୁ କଲର ରେ। ଏଇଟା ହଉଛେ ଫୁଲ ବଡିଟା। ଏଟା ପ୍ରାଇସ୍ ଟା? 3200 ଆସବା। 3200 ଟଙ୍କା। ଏଟା ମଜୁର ଡିଜାଇନ ରେ ଆସବା। ମଜୁର ଡିଜାଇନ ରେ ଏଇଟା ଆସିଗଲା। ଏଇଟା ଅଛେ କଫି କଲର ରେ ଲାଇଟ ର କମ୍ବିନେସନ। ଏଟା ତାର ଆଁଚଲ ଆସବା। ରେଡ କଲର ରେ ଆଁଚଲଟା। ଏଟା ଫୁଲ ବଡି। ଏଟା 3500 ରେ ଆସବା। 3500 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଦେଖିଦେମା। ଯେନ୍ ପ୍ଲେନ ବର୍ଡର ଦେଖାମା, ଏଥିରେ ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ବାଲା ଏଇଟା। ଏବେ ଯାହା ଦେଖମା ସବୁ ବ୍ଲାଉଜ ପିସ୍ ଆସବା ନା? ଏଟା ହଉଛେ ଫୁଲ ବଡିଟା। ଏଟା 3200 ରେ ଆସବା। 3200 ଟଙ୍କାରେ। ତାର ବାଦ ଏଟା ଦେଖୁନ୍, ଏଟା ସେ ପ୍ଲେନ ବର୍ଡର ହେଲେ ବି ସପ୍ଟା ଡିଜାଇନ ଆସି ସପ୍ଟା ଡିଜାଇନ ଆସୁଛି। ଦେଖୁନ୍, ତାର ଆଁଚଲ ବି ଲମ୍ବା ଚଉଡ଼ା ରହେସି। ଏଟା ହଉଛେ ଫୁଲ ବଡି ଦେଖୁନ୍। ଏଟା 3700 ରେ ଆସବା। 3700 ଟଙ୍କାରେ। ନେକ୍ସଟ କଲେକ୍ସନ। ଏଟା ଗୋଟେ ଆସବା ସପ୍ଟା ଡିଜାଇନ ରେ। ଦେଖୁନ୍, ଟିକେ ଟିକେ ଡିଜାଇନ ଚେଞ୍ଜ ଆସବା। 3700 ରେ ଆସବା। ପ୍ରାଇସ୍ ବାକି ସେମ୍ ରହୁଛେ। ହଁ। ଏଟା ଗୋଟେ ଦେଖୁନ୍। ଏଥିରେ ଏଟା ମେହେନ୍ଦି ରେ ରେଡ କଲର ଅଛି। ଏଥିରେ ଫ୍ଲାୱାର ଡିଜାଇନ ଆସି ଯାଉଛେ। ଆଉ ଏଟାର ପ୍ରାଇସ୍ ଟା? ଏଟା 3600 ଆସବା। 3600 ଟଙ୍କାରେ। ନେକ୍ସଟ କଲେକ୍ସନ ଦେଖୁନ୍, ଏଟା ଗୋଟେ କଲର କମ୍ବିନେସନ ତ ମସ୍ତ। ଏଟା ସାଇନିଂ ରେ ଅଛି। ସାଇନିଂ କଲର ରେ ପୁରା ବହୁତ ସାଇନିଂ ଆସୁଛେ ନା? ହଁ, ଏଟା ତାର ଆଁଚଲ ଆସବା। ଏଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ୍ ଟା? 3600 ରେ ଆସବା। 3600 ଟଙ୍କାରେ ଆସି ଯାଉଛେ। ତାର ବାଦ ଏଟା ମେହେନ୍ଦିରେ ଏଟା ଡବଲ ସପ୍ଟା। ହଁ। ଆଉ ଏଟାର ପ୍ରାଇସ୍ ଟା? 3600 ଆସବା। 3600 ଟଙ୍କା। ଦେଖୁନ୍। ଏଟା ରାମା ଗ୍ରୀନ ରେ ବ୍ଲାକ୍ କଲର ଉପରେ ବି ସବୁ ଲେଟେଷ୍ଟ ପ୍ୟାଟର୍ନ ଆସି ଯାଇଛେ। ଯାହାକେ ବି ଦରକାର ଟିକେ ଜଲଦି ଜଲଦି ସ୍କ୍ରିନଶଟ ନେଇକରି ଜଲଦି ଜଲଦି ଟିକେ ବୁକିଂ କରୁନ୍। ତାର ଆଁଚଲ ଦେଖିଦେମା। ଏଟା ତାର ଆଁଚଲ ଆସବା। ବ୍ଲାକ୍ କଲର ରେ ଆଁଚଲଟା ଅଛି, ଆଉ ଏଟା ହଉଛେ ଫୁଲ ବଡିଟା। ଆଉ ଏଟାର ପ୍ରାଇସ୍ ଟା? 3600 ଆସବା। 3600 ଟଙ୍କା। ଏଟା ଗୋଟେ ଦେଖୁନ୍, ବ୍ଲୁ ସାଙ୍ଗେ ବ୍ଲାକ୍ ର କମ୍ବିନେସନ ଅଛି, ହରିଣ ଡିଜାଇନ ରେ। ଆଉ ଏଟା ଆଁଚଲଟା। ଆଁଚଲ ଆସବା। ଏଟା ହଉଛେ ଫୁଲ ବଡି। 3700 ଆସବା। 3700 ଟଙ୍କାରେ। ଇ ଡିଜାଇନ ରେ ବି କଲର ଅପସନ ମାନେ ମିଲିଯିବା। ଇ ଡିଜାଇନ ରେ ବି କଲର ଅପସନ ମିଲି ଯାଉଛେ। ସେମ୍ ରେଟ ରେ ଆସବା। 3700। 3700 ରେ ଆସବା। ଦେଖୁନ୍, ଏଟା ଗୋଟେ ଆସବା ମେହେନ୍ଦି ରେ ବ୍ଲାକ୍ କଲର। ଏଥିରେ ହରିଣ ଡିଜାଇନ ଅଛି। ହଁ, ଟିକେ ଟିକେ। ସେମ୍ 3700 ଟଙ୍କା। 3700 ରେ ଆସବା। ଦେଖୁନ୍, ଯେନ୍ଟା ନେଲେ 3700, ସେମ୍ ଡିଜାଇନ, ଟିକେ ଟିକେ ଖାଲି ଚେଞ୍ଜ ହଉଛେ। ଏଟା ସାଇନିଂ ପ୍ୟାଟର୍ନ ରେ ଅଛି, ଦେଖୁନ୍। ଏଟା ସାଇନିଂ ପ୍ୟାଟର୍ନ ରେ ଆସି ଯାଉଛେ। ଆଉ ଏଟା ଆଁଚଲଟା ଦେଖିଦେମା, ଦେଖୁନ୍। ଏଟା ତାର ଆଁଚଲ ଆସବା। ଆଁଚଲ, ଆଉ ଏଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ୍ ଟା? 3700 ଆସବା। 3700 ଟଙ୍କାରେ। ତାର ବି ଏଟା କଲର ଅପସନ ଆସବା, ଲାଇଟ କଲର ରେ ରେଡ କଲର ବର୍ଡର ଆସବା। ଏଟାର ପ୍ରାଇସ୍ ଟା? ସେମ୍ ଆସବା, 3700। 3700 ଟଙ୍କାରେ। ଦେଖୁନ୍, ସାବିତ୍ରୀ ବ୍ରତର ଲାଗି ବହୁତ ବଢିଆ ବଢିଆ କଲେକ୍ସନ ଆସିଛେ। ଏଟା ଅରେଞ୍ଜ ରେ ବ୍ଲୁ କଲର ଅଛି। ରାଉଣ୍ଡ ଟେରାକୋଟା ଅଛି ନା? ଆଉ ଏଟା ଆଁଚଲଟା ଦେଖୁନ୍। ଆଁଚଲ। ଆଁଚଲ ଏଟା ବ୍ଲାଉଜ ପିସ୍ ରହେବା। ଏଟା ହଉଛେ ଫୁଲ ବଡି। ଆଉ ଏଟାର ପ୍ରାଇସ୍ ଟା? 4000 ଆସବା। 4000 ଟଙ୍କାରେ ଆସି ଯାଉଛେ। ଏଟା ଗୁଟେ ଆସିଗଲା ଦେଖୁନ୍। ଏଟା ପରଭା ଡିଜାଇନ ରେ ଆସବା। ପରଭା ଡିଜାଇନ ରେ ଏଟା ହଉଛେ ଆଁଚଲ। ଆଉ ଏଟା ହଉଛେ ଫୁଲ ବଡିଟା। ତାର ବାଦ ଦେଖୁନ୍। ଏଟା ତାର ଆଁଚଲ ଏ। ଆଁଚଲଟା ବ୍ଲୁ କଲର ରେ ଆଉ ପିଙ୍କ କଲର ରେ ଅଛି ଫୁଲ ବଡିଟା। ଏଟା 4000 ରେ ଆସବା। 4000 ଟଙ୍କାରେ। Next collection. ଏଟା ରାମା ଗ୍ରୀନ ବ୍ଲୁ ରେ ଆସବା, 3D pattern ରେ। ରାମା ଗ୍ରୀନ ବ୍ଲୁ କଲର କମ୍ବିନେସନ ନା? ଆଉ ଏଟା ଆଁଚଲଟା ଦେଖୁନ୍, ବ୍ଲୁ କଲର ରେ ଅଛି। ହଁ। ଆଉ ଏଟା ହଉଛେ ଫୁଲ ବଡିଟା। ଏଟା ପ୍ରାଇସ୍ ଟା? 4000 ରେ ଆସବା। 4000 ଟଙ୍କାରେ। ତାର ବାଦ ଏଟା ଗୋଟେ ଦେଖୁନ୍, ସପ୍ଟା ଡିଜାଇନ ଉପରେ। ସପ୍ଟା ଡିଜାଇନ ରେ ଅଛି। ଆଉ ଉପରେ ଥିଲେ ଏଟା ବ୍ଲାକ ର କମ୍ବିନେସନ ଅଛି ନା? ହଁ। ଆଉ ଦେଖୁନ୍, ଆଁଚଲଟା ବ୍ଲୁ କଲର ରେ। ଏଟା ହଉଛେ ଫୁଲ ବଡି। ଏଟା ପ୍ରାଇସ୍? 4000 ରେ ଆସବା। 4000 ଟଙ୍କାରେ। ଏଟା ଗୋଟେ ଦେଖୁନ୍, ଏଟା ହଉଛେ କଫି କଲର ରେ ରେଡ ର କମ୍ବିନେସନ। ମଜୁର ଡିଜାଇନ ରେ। ହଁ। ଆଉ ତାର ଆଁଚଲ ଆସବା। ଏଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା? 4500 ଆସବା। 4500 ଟଙ୍କାରେ। ତାର ବାଦ ଦେଖୁନ୍। ଏଟା ଚଉଡ଼ା ବର୍ଡର ରେ ଆସବା। କଫି କଲର ରେ ରେଡ ର କମ୍ବିନେସନ ଅଛି। ଏଟା ତାର ଆଁଚଲ ଆସବା। ଆଉ ସବୁଥିରେ ଆପଣଙ୍କୁ ବ୍ଲାଉଜ ପିସ୍ ମିଳିଯାଉଛି। 4500 ଆସବା। 4500 ଟଙ୍କାରେ। ତାର ବାଦ ଦେଖୁନ୍, ପୁରା ଏଇଟା ସେ ପାଟ ଭଳିଆ ସାଇନ୍ ଅଛି। ସାଇନ୍ ଅଛି। ଆଉ ତାର ଆଁଚଲଟା ଟିକେ ଦେଖମା। ଏଇ ତାର ଆଁଚଲ ଆସବା। ବ୍ଲାକ୍ କଲର ରେ। ଏଇଟା ହଉଛି ଛୋଟ ଛୋଟ ଟେରାକୋଟା ଡିଜାଇନ। ଟେରାକୋଟାରେ ଅଛି। ଏଟା 5000 ରେ ଆସବା। 5000 ଟଙ୍କାରେ। ଯାହାକେ ବି ଯେନ୍ଟା ଭଲ ଲାଗୁଛି ଟିକେ ସ୍କ୍ରିନଶଟ ନେଇକରି ଜଲଦି ବୁକିଂ କର। ପେରେ ପେରେ ରେ। ଏଟା ତାର ଆଁଚଲ। ଏଇଟା ହଉଛି ଫୁଲ ବଡିଟା। ତାର ଫୁଲ ବଡି। ଏଇଟା 5000 ରେ ଆସବା। 5000 ଟଙ୍କାରେ ଏଇଟା ଆସି ଯାଉଛି। ଏବେ ଆମେ ଦେଖିଦେମା, ଦେଖୁନ୍ କେତେଟା ୟୁନିକ୍ ଡିଜାଇନ ର କଲେକ୍ସନ, ମିଡିୟମ ରେଞ୍ଜ ରେ ଡବଲ ବର୍ଡର। ଆଉ ଇ କଲେକ୍ସନ ମାନେ ବହୁତ ଜଲଦି ଷ୍ଟକ୍ ଆଉଟ୍ ହେଇଯାସି ନା? ଏଟା ତାର ଆଁଚଲ। ଏଟା ହଉଛେ ଫୁଲ ବଡି। ଆଉ ତାର ପ୍ରାଇସ୍ ଟା? ଏଟା 5500 ରେ ଆସବା। 5500 ରେ। ଏଟା ମାଛ ବର୍ଡର ରେ ଆସିଗଲା। ଏଟା ମାଛ ବର୍ଡର ରେ ଆସବା। ରୁଦ୍ରାକ୍ଷ ବର୍ଡର ରେ ଥିଲା, ଏଟା ମାଛ ବର୍ଡର ରେ। ଆଉ ସାଇନିଂ କଲର ରହେବା। ହଁ, ଏଟା ତାର ଆଁଚଲ ଆସବା। ଏଟା ହଉଛେ ଫୁଲ ବଡିଟା। ଫୁଲ ବଡି। ଆଉ ଏଟାର ପ୍ରାଇସ୍ ଟା? ଏଟା 6000 ରେ ଆସବା। 6000 ଟଙ୍କାରେ। ତାର କଲର ମାନେ ଆସବା ଦେଖ, ଡବଲ ବର୍ଡର ର। ଦେଖୁନ୍, ଡବଲ ବର୍ଡର ରେ କଲର ଅପସନ ରେ ଏଟା 6 ରେ ଆସବା। 6000 ଟଙ୍କାରେ। ଏଟା ଗୋଟେ ପିଙ୍କ ବ୍ଲୁ, ଏଟା ପିଙ୍କ ବ୍ଲାକ୍ ଅଛି ଦେଖ। ଏଟା ବି ସବୁ 6000 ଟଙ୍କା। 6000 ରେ ଆସବା। ଯେନ୍ଟା ନେଲେ 6000 ଟଙ୍କାରେ। ଏଟା ଗୋଟେ ଏଟା କଫି କଲର ରେ ରେଡ କଲର ଆସବା। କଫି ରେଡ ର କମ୍ବିନେସନ ଅଛି, ଆଉ ତାର ପ୍ରାଇସ୍ ବି ସେମ୍ 6000 ଟଙ୍କା। 6000 ରେ ଆସବା। ଆଉ ଏଟା ଆଁଚଲର ଫଟୋ ମାଗଲେ ବି ମିଲିଯିବା ନା? ହଁ। ଯାହାକେ ଯେନ୍ଟା ପସନ୍ଦ ଲାଗଲେ ଟିକ୍ ଚିହ୍ନ ମାରିକରି ଆମକେ ଫଟୋ ମାଗଲେ ଆମେ ଫୁଲ ଫଟୋ ଦେଇଦେମା। ଏଟା ବି 6000 ରେ ଆସବା। ଏଟା ଗୋଟେ ତାର ବାଦ ଆସିଗଲା ଡବଲ ବର୍ଡର ରେ, ଏଟାର ପ୍ରାଇସ୍ ଟା? 6000 ଆସବା। ଏଟା ସବୁ 6000 କଲେକ୍ସନ। ଦେଖୁନ୍, ଡବଲ ବର୍ଡର ରେ ବି ନୂଆ ନୂଆ ଡିଜାଇନ, ଲେଟେଷ୍ଟ ପ୍ୟାଟର୍ନ ମାନେ ଆସିଛେ, ବହୁତ ବେଷ୍ଟ ବେଷ୍ଟ ଡିଜାଇନ ରେ। ଦେଖୁନ୍, ଏଟା ଗୋଟେ ବି ଡବଲ ବର୍ଡର ର ସବୁ ସୁନ୍ଦର ଡିଜାଇନ ଅଛି। 6000 ରେ ଆସବା। ଏଟା ଗୋଟେ ଆସିଗଲା ଦେଖୁନ୍। ଆଉ ସବୁ ହୋଲସେଲ ପ୍ରାଇସ୍ ରେ ମିଳିଯିବା ନା? ହୋଲସେଲ ପ୍ରାଇସ୍ ରେ। ଏଟା ଦେଖୁନ୍, ଏଟା ବକ୍ସ ବକ୍ସ ରେ ଅଛି। ଏଟା ତାର ଆଁଚଲ ଆସବା। ଆଁଚଲ। ଆଉ ସବୁ ଆପଣଙ୍କୁ ହୋଲସେଲ ପ୍ରାଇସ୍ ରେ ମିଳିଯିବା। ଆସବା। 6200 ଟଙ୍କାରେ। ଦେଖୁନ୍, ହୋଲସେଲ ପ୍ରାଇସ୍ ରେ ଏଟା ମିଲି ଯାଉଛେ। ଏଟା ଆସି ଯାଉଛେ। ଏଟା ବି ଆସବା 6200 ରେ। ଷ୍ଟାର ଡିଜାଇନ ରେ। ହଁ, ଷ୍ଟାର ଡିଜାଇନ ରେ ଅଛି। ଏଟା ଗୋଟେ ତାର ବାଦ ଆସିଗଲା ନେକ୍ସଟ କଲେକ୍ସନ। ଏଟା ଆସବା ଦେଖ, ଟେରାକୋଟା ରେ ଅଛି। ଆଉ ଏଟାର ପ୍ରାଇସ୍ ଟା? ଏଟା 6200 ଆସବା। 6200 ଟଙ୍କା। ତାର ବାଦ ଏଟା ଗୋଟେ ଆସିଗଲା ଦେଖୁନ୍, ଏଟା ବି ଡବଲ ବର୍ଡର, ସବୁ ଡବଲ ବର୍ଡର। 6200 ରେ। 6200 ଟଙ୍କାରେ। ଏଟା କ୍ୱାଲିଟି ଟିକେ ଭଲ ରହିସି ନା? ଆଉ ଏଟା ଷ୍ଟାଣ୍ଡାର୍ଡ ବର୍ଡର ରେ ଆସବା। ଷ୍ଟାଣ୍ଡାର୍ଡ ବର୍ଡର ରେ ଆସି ଯାଉଛେ। ଆଉ ଏଟା ଆଁଚଲଟା ଟିକେ ଦେଖିଦେମା ଦେଖୁନ୍। ଏଟା ହଉଛେ ଆଁଚଲଟା, ଏଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ୍ ଟା? 6500 ରେ ଆସବା। 6500 ଟଙ୍କାରେ। ତାର ବାଦ ଏଟା ବି ଷ୍ଟାଣ୍ଡାର୍ଡ ବର୍ଡର ରେ। ଷ୍ଟାଣ୍ଡାର୍ଡ ଫେନ୍ସି ବର୍ଡର ରେ ଆସବା। ଫେନ୍ସି ବର୍ଡର ରେ ଦେଖୁନ୍। ଏଟା ତାର ଆଁଚଲ। ଏଟା ଫୁଲ ବଡିଟା। ଦେଖୁନ୍, ତାର ବର୍ଡର ମୁଇଁ ଆପଣଙ୍କୁ ଜୁମ୍ କରିକି ଦେଖେଇ ଦଉଛେ, କେତେ ୟୁନିକ୍ ବର୍ଡର ଟେ ରହୁଛେ। ଏଟା 6500 ରେ ଆସବା। 6500 ଟଙ୍କାରେ। ଦେଖୁନ୍, ମାର୍କେଟ ଅପେକ୍ଷା କେତେ କମ୍ ପ୍ରାଇସ୍ ରେ ରହୁଛେ ଶାଢ଼ୀ ମାନେ। ଏଟା ହଉଛେ ଆଁଚଲ। ଏଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା? 6500 ଆସବା। 6500 ଟଙ୍କାରେ। ନେକ୍ସଟ କଲେକ୍ସନ ଦେଖୁନ୍, ଏଟା ଆସିଗଲା। ଷ୍ଟାଣ୍ଡାର୍ଡ ବର୍ଡର ରେ ଆସବା। ଷ୍ଟାଣ୍ଡାର୍ଡ ବର୍ଡର ରେ ଟେରାକୋଟା ଡିଜାଇନ ରେ, ଆଉ ଏଟା ଆଁଚଲଟା ଏଟା। ତାର ଆଁଚଲ ଆସବା। ଏଇଟା ହଉଛି ଫୁଲ ବଡି। ତାର ଫୁଲ ବଡି। ଏଇଟା 6500 ରେ ଆସବା। 6500 ଟଙ୍କାରେ ଆସି ଯାଉଛେ। ନେକ୍ସଟ କଲେକ୍ସନ ଦେଖୁନ୍, ଏଇଟା ଅଛି ଚଉଡ଼ା ବର୍ଡର ରେ। ସ୍କାଏ ବ୍ଲୁ କଲର ରେ। ହଁ। ଚଉଡ଼ା ବର୍ଡର ରେ। ଏଇଟା ବି ଧଡ଼ି ବାନ୍ଧ କାମ ଅଛି ନା? ହଁ। ଆଞ୍ଚଲ। ଏଇଟା ତାର ଆଞ୍ଚଲ ଆସବା। ଆଉ ବହୁତ ଜଣ ତ ସପ୍ଟା ଡିଜାଇନ ପସନ୍ଦ ନାଇଁ କରନ୍, ଇ କଲେକ୍ସନ ମାନେ ନେଇ ପାରବେ। ଏଇଟା ବି 6500 ରେ ଆସବା। 6500। ଏଇଟା ଗୋଟେ ପିଙ୍କ କଲର ଉପରେ ଆସିଗଲା। ପିଙ୍କ ରେ ବ୍ଲୁ ଅଛି। ସବୁ ଧମାକା କଲେକ୍ସନ ମାନେ ଦେଖୁନ୍। ଏଇଟା ତାର ଆଞ୍ଚଲ ଆସବା। ତାର ଫୁଲ ବଡି। ଆଉ ତାର ପ୍ରାଇସ୍ ଟା? 6500 ରେ ଆସବା। 6500। ଏଇଟା ସବୁ ସିଙ୍ଗଲ ପିସ୍ ବି ଅନଲାଇନ ଦେବେ ନା? ହଁ, ସିଙ୍ଗଲ ପିସ୍ ବି ଦେବେ। ସିଙ୍ଗଲ ପିସ୍ ବି ଅନଲାଇନ ଦିଆ ହେବା। ଯାହାକେ ଯେନ୍ଟା ଦରକାର ଟିକେ ଜଲଦି ବୁକିଂ କରବେ। ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସ୍? 6500 ରେ ଆସବା। 6500 ଟଙ୍କାରେ। ଏଟା ଗ୍ରୀନ କଲର ରେ ଆସବା। ଗ୍ରୀନ ରେ ରେଡ୍ ର କମ୍ବିନେସନ। ହଁ। ଏଟା ତାର ଆଞ୍ଚଲ ଆସବା। ଶ୍ରୀ ଯନ୍ତ୍ର ଡିଜାଇନ। ଏଇଟା ହଉଛି ଫୁଲ ବଡି। ଏଟାର ପ୍ରାଇସ୍? 6500 ରେ ଆସବା। 6500। ନବକୋଠି। ଏଟା ନବକୋଠିରେ ଆସବା। ନବକୋଠିରେ ଷ୍ଟାଣ୍ଡାର୍ଡ। ତାର ଆଞ୍ଚଲ ବି ହେଇ ଡିଜାଇନ ରେ ଦେଇଛେ, ଦେଖୁନ୍। ନବକୋଠି ପ୍ୟାଟର୍ନ। ହଁ, ରେଡ୍ କଲର ରେ। ଆଞ୍ଚଲ ଆଉ ବଡି ସେମ୍ ଡିଜାଇନ ରହୁଛେ। ଆଉ ଏଟାର ପ୍ରାଇସ୍ ଟା? 6700 ରେ ଆସବା। 6700। ଏଟା ଆସିଗଲା ଦେଖୁନ୍। ଏଟା ପିଙ୍କ ରେ ଗ୍ରୀନ କଲର ଅଛି। ପିଙ୍କ ରେ ଗ୍ରୀନ ରେ କମ୍ବିନେସନ। ଆଞ୍ଚଲଟା ଅଛି ଦେଖୁନ୍, ପୁରା ୟୁନିକ୍ ଡିଜାଇନ ରେ। ଏଟା ହଉଛେ ଫୁଲ ବଡି। ଏଟା 7000 ରେ ଆସବା। 7000 ଟଙ୍କାରେ। ପେରେ ପେରେ ଡିଜାଇନ। ହଁ, ପେରେ ପେରେ ରେ ମିଲନ ଡିଜାଇନ ଆସବା। ଆଉ ଏଟା ଆଞ୍ଚଲଟା ଦେଖୁନ୍, ଝୁଣ୍ଟି ଡିଜାଇନ ଅଛି। ଏଟା ହଉଛେ ଫୁଲ ବଡି। ଏଟା 7000 ରେ ଆସବା। 7000 ଟଙ୍କାରେ। ଏଟା ବକ୍ସ ପ୍ୟାଟର୍ନ ରେ ଆସବା। ବକ୍ସ ପ୍ୟାଟର୍ନ ମିଲନ ଡିଜାଇନ ରେ। ଏଥିରେ ବ୍ଲାଉଜ ପିସ୍ ଆସୁଛି? ବ୍ଲାଉଜ ପିସ୍ ନାଇଁ ଆସେ। ଏଟା ତାର ଆଞ୍ଚଲ ଆସବା। ଏଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଟା 7000 ରେ ଆସବା। 7000 ଟଙ୍କାରେ। ନେକ୍ସଟ କଲେକ୍ସନ ଦେଖୁନ୍, ଏଟା ଆସିଗଲା ମିଲନ ରେ କରବା ଚୌଥ ଡିଜାଇନ। ଆଉ ଏଟା ହଉଛେ ଆଞ୍ଚଲଟା ଫାର୍ଷ୍ଟ ଦେଖିଦେମା ଏଟାର। ଏଟା ତାର ଆଞ୍ଚଲ ଆସବା। କଫି କଲର ରେ ଆଞ୍ଚଲ ଅଛି ନା? କଫି କଲର ରେ ଆସବା। ଏଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଟା 7500 ରେ ଆସବା। 7500 ଟଙ୍କାରେ ଆସି ଯାଉଛେ। ତାର ବାଦ ଦେଖୁନ୍, ଏଟା ଗୋଟେ ଆଠ ବର୍ଡର ରେ ଆସବା। ଭାଇରାଲ ଡିଜାଇନ ଟେ ପୁରା। ଏଟା ତାର ଆଞ୍ଚଲ। ବ୍ଲାକ୍ କଲର ରେ ଆଞ୍ଚଲ ଅଛି। ଏଟା ହଉଛେ ଫୁଲ ବଡି। ଏଟାର ପ୍ରାଇସ୍ ଟା? 7000 ରେ ଆସବା। 7000 ଟଙ୍କାରେ। ତାର କଲର ଅପସନ ଆସବା। ଏଟା କଲର ଅପସନ ରେ ଆସି ଯାଉଛେ ଦେଖୁନ୍। ଆଉ ଏଟା ପ୍ରାଇସ୍? 7000 ରେ ଆସବା। 7000 ଟଙ୍କାରେ। ନେକ୍ସଟ କଲେକ୍ସନ। ଗୋଟେ କଲର ଆସବା ଏଇ ଡିଜାଇନ ରେ। ଏଟା ବି ହେଇ ପ୍ୟାଟର୍ନ ରେ, ସେମ୍ ପ୍ୟାଟର୍ନ ଅଛି ନା? ହଁ, 7000 ରେ ଆସବା। 7000 ଟଙ୍କାରେ ଏଟା ଆସି ଯାଉଛେ। ଏଟା ଗୋଟେ ଆସିଗଲା ଦେଖୁନ୍। ଏଟା ସପ୍ଟା ଡିଜାଇନ, ସିଙ୍ଗଲ ସପ୍ଟାରେ। ଏଟା ତାର ଆଞ୍ଚଲ ଆସବା। ଆଞ୍ଚଲ। ଆଉ ଏଟା ହଉଛେ ତାର ଫୁଲ ବଡି। ଫୁଲ ବଡି। ଏଟା 7000 ରେ ଆସବା। 7000 ଟଙ୍କାରେ। ଏଟା ଗୋଟେ ଦେଖୁନ୍, ଏଟା ଗୋଟେ ପୁରା ୟୁନିକ୍ ଡିଜାଇନ ର ସପ୍ଟା ଅଛି। ସପ୍ଟାରେ ଅଛି। ଆଞ୍ଚଲଟା ଏଟା। ଆଞ୍ଚଲ ଆସବା। ଏଟା ହଉଛେ ଫୁଲ ବଡିଟା ଦେଖୁନ୍। କେତେ ସୁନ୍ଦର ଲାଗୁଛେ ଶାଢ଼ୀଟା। 7000 ରେ ଆସବା। 7000 ଟଙ୍କାରେ। ଶାଢ଼ୀ ମାନେ ଦେଖବାର୍ ଲାଗି ଯେତେ ସୁନ୍ଦର ଲାଗୁଛେ, ପିନ୍ଧଲେ ଆଉ ବି ବହୁତ ସୁନ୍ଦର ଲାଗବା। ଏଟା ତାର ଆଞ୍ଚଲ ଆସବା। ଆଉ ଏଟା ହଉଛେ ଫୁଲ ବଡି। ଫୁଲ ବଡି। ଆଉ ଏଟାର ପ୍ରାଇସ୍ ଟା? 7000 ରେ ଆସବା। 7000 ଟଙ୍କାରେ। ଏଟା ରାମା ଗ୍ରୀନ କଫି ରେ ଅଛି। ଆଉ ଏଟାର ଆଞ୍ଚଲଟା ଦେଖୁନ୍। ଏଟା ତାର ଆଞ୍ଚଲ ଆସବା। ଆଉ ଏଟା ହଉଛେ ଫୁଲ ବଡିଟା। ଆଉ ଏଟାର ପ୍ରାଇସ୍ ଟା? 7000 ରେ ଆସବା। 7000 ଟଙ୍କାରେ। ଏଟା ଗୋଟେ ତାର ବାଦ ଦେଖୁନ୍। ଏଟା ହଉଛେ ମିଲନ ସପ୍ଟା ଡିଜାଇନ। ଏଟା ତାର ଆଞ୍ଚଲ ଆସବା। ଆଞ୍ଚଲ, ଆଉ ଏଟା ହଉଛେ ଫୁଲ ବଡିଟା। ଏଟା 8000 ରେ ଆସବା। 8000 ଟଙ୍କାରେ ଆସି ଯାଉଛେ। ତାର ବାଦ ଦେଖିଦେମା। ପିଙ୍କ କଲର ରେ ଆସବା। ପିଙ୍କ ରେ ଏଟା ଆସି ଯାଉଛେ। ବ୍ଲୁ କଲର। ଏଟା ତାର ଆଞ୍ଚଲ ଆସବା। ଆଞ୍ଚଲ ଆଉ ଫୁଲ ବଡିଟା ଦେଖୁନ୍। ଆଉ ଏଟାର ପ୍ରାଇସ୍ ଟା? 8000 ଆସବା। 8000 ଟଙ୍କାରେ ଆସି ଯାଉଛେ ଡବଲ ସପ୍ଟା ଉପରେ। ଦେଖୁନ୍, ଏଟା ଗୋଟେ ସପ୍ଟା ସାଙ୍ଗେ କଲର କମ୍ବିନେସନ ଦେଖୁନ୍। ଏଟା ଷ୍ଟାର ରେ ଆସବା, ସିଙ୍ଗଲ ଷ୍ଟାର। ଏଟା ତାର ଆଞ୍ଚଲ ଆସବା। ଆଉ ଏଟା ସିଙ୍ଗଲ ଷ୍ଟାର ସପ୍ଟାରେ ଆସି ଯାଉଛେ। ଏଟା 8000 ରେ ଆସବା। 8000 ଟଙ୍କାରେ। ପିଙ୍କ ରେ। ପିଙ୍କ ରେ କଫି କଲର ଅଛି। ତା ସାଙ୍ଗେ ସପ୍ଟା ଡିଜାଇନ ବି ଆସି ଯାଉଛେ। ଏଟା ତାର ଆଞ୍ଚଲ ଆସବା। ଏଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଟା 8000 ରେ ଆସବା। 8000 ଟଙ୍କାରେ ଆସିଯିବା। ଏଟା ଗ୍ରୀନ ରେ ବ୍ଲୁ ଅଛି। ଆଉ ଇତାର ଆଁଚଲଟା ଆମେ ଫାର୍ଷ୍ଟ ଦେଖିଦେମା। ଦେଖୁନ୍, ସିଙ୍ଗଲ ମୟୂରର ଆଁଚଲ ଅଛି ନା? ହଁ, ମଜୁରୀ। ଇଟା ସାବିତ୍ରୀ ବ୍ରତର ଲାଗି ବଛା ବଛା କେତେଟା କଲେକ୍ସନ ଦେଖାଯାଉଛି। 8000ରେ ଆସବା। ଇଟା? 8000। 8000 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଏଇଟା ସବୁ ସାବିତ୍ରୀ ବ୍ରତ ସ୍ପେସିଆଲ ବଛା ବଛା କଲେକ୍ସନ। ଏଟା ତାର ଆଁଚଲ। ଏଥି ବ୍ଲାଉଜ ପିସ୍ ୱାର୍କ ରେ ଆସବା। ଆଁଚଲ, ଏଇଟା ବ୍ଲାଉଜ ପିସ୍ ୱାର୍କ ଆସି ଯାଉଛି। ଏଇଟା ହଉଛି ଫୁଲ ବଡିଟା। ଏଟା ଫୁଲ ବଡି। ଆଉ ତାର ପ୍ରାଇସ୍ ଟା? ଏଟା 9800 ରେ ଆସବା। 9800 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଆସିଗଲା ତାର ସପ୍ଟାରେ ଆସବା। ଟ୍ରିପଲ ଷ୍ଟାଣ୍ଡାର୍ଡ ବର୍ଡର ରେ। ଆଁଚଲଟା ଆଉ ଫୁଲ ବଡି ଦେଖୁନ୍। ଆଉ ତାର ପ୍ରାଇସ୍ ଟା? 8600 ରେ ଆସବା। 8600 ଟଙ୍କାରେ। ତାର ବାଦ ଏଇଟା ଗୋଟେ ଦେଖୁନ୍, କେତେ ସୁନ୍ଦର ଲାଗବା ଦେଖୁନ୍। ଆଉ ୟୁନିକ୍ ଡିଜାଇନ ବି ଅଛେ। ଏଟା ତାର ଆଁଚଲ। ଏଇଟା ହଉଛି ଫୁଲ ବଡି। ଏଟାର ପ୍ରାଇସ୍ ଟା? 8500 ଆସବା। 8500, ତିନି ଧାଡ଼ି ସପ୍ଟା ରହବା ନା? ହଁ, ସିଙ୍ଗଲ ବର୍ଡର ରେ। ଷ୍ଟାର ସପ୍ଟା, ଯେନ୍ଟା କି ସବୁବେଳେ ଡିମାଣ୍ଡ ଥିସି। ଷ୍ଟାଣ୍ଡାର୍ଡ ବର୍ଡର ରେ। ଏଇଟା ହଉଛି ଆଁଚଲଟା। ଏଟା ତାର ଆଁଚଲ। ଏଇଟା ହଉଛି ଫୁଲ ବଡି। ଫୁଲ ବଡି। ଏଟା 9000 ରେ ଆସବା। 9000 ଟଙ୍କାରେ। ଏଇଟା ହଉଛି ଦେଖୁନ୍ ଗୋଟେ। ଏଟା ଗୋଟେ ତ୍ରିପଲ ସପ୍ଟାରେ ଆସବା। ଏଟା ପୁରା ସେ ହାଫ ହାଫ ମିତା ଲାଗି ଯାଉଛି ନା? ହାଫ ସପ୍ଟା, ହାଫ ଡିଜାଇନ, ବାନ୍ଧ ଡିଜାଇନ ଅଛି। ଆଉ ଏଟା ତାର ଆଁଚଲ। ଆଁଚଲଟା ମୟୂର ଡିଜାଇନ ରେ ଅଛି। ଏଟା ହଉଛି ଫୁଲ ବଡି। ଏଟାର ପ୍ରାଇସ୍ ଟା? ଏଟା 9800 ଆସବା। 9800 ଟଙ୍କାରେ ଆସି ଯାଉଛି। ନେକ୍ସଟ କଲେକ୍ସନ, ଯେନ୍ଟା କି ଏଟା କଟନ ପାଟରେ ଡିଜାଇନ ଆସବା। କଟନ ପାଟ ବି ଆଭେଲେବଲ ହେଇଯାଇଛେ। ଏଟା ତାର ଆଁଚଲ। ହୀରାକୁଦ ଡ୍ୟାମ ରେ। ଆଉ ଏଇଟା ହଉଛି ଫୁଲ ବଡିଟା, ଗାନ୍ଧୀ ମିନାର ଅଛି। ଆଉ ତାର ପ୍ରାଇସ୍ ଟା? 8000 ରେ ଆସବା। 8000 ଟଙ୍କାରେ। ଏଇଟା ବି ଆମର ଭିଡିଓରେ ଏଇଟା ଲାଷ୍ଟ ଦେଖାମା। ଆଉ ତାର ଆଁଚଲଟା ଦେଖିବେ ମାନେ ଆଁଚଲ। ଆଁଚଲ। ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା? ଏଟା 9500 ରେ ଆସବା। 9500 ଟଙ୍କାରେ ଆପଣମାନଙ୍କୁ ଏଇ ଶାଢ଼ୀଟା ମିଲି ଯାଉଛେ। ଆଉ ଇନୁ ଦେଖୁନ୍, ଏନ୍ତା ତ ଆଉ ବି ବହୁତ ସାରା କଲେକ୍ସନ ଅଛି। ଆପଣମାନେ ଥରେ ଶ୍ରୀ ଗଣେଶ ହ୍ୟାଣ୍ଡଲୁମ୍ କେ ଭିଜିଟ କରୁନ୍, ବହୁତ ବଢ଼ିଆ ବଢ଼ିଆ କଲେକ୍ସନ ପୁରା ଲୋଏଷ୍ଟ ପ୍ରାଇସ୍ ରେ ପାଇପାରବେ। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଆମ ଭିଡିଓ କେ ଟିକେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।